อารมณ์แม่มิงลาวะมูชิชันเนมาจูจูไลปารีสายเสียจีชิวดาวชีตาโตอตรีเอ็มยินเนชิวดาวอปายตงเมผิดปารีมูอ้อมเยเปียนเนสุงเวตะทองမြန်မာပြည်၌ဝိထုများအတွက်စုငွေချင်းမြင့်ခြင်းတည်းဟူသောအလုံးမှာမကြဘူးမကြုံဘူးတလောက်ရှိနေခဲ့ပြီးရကဘာသာပြန်မြန်မာစာပေအသင်းကြီးကမင်းအောင်ရေးသားသောမိုးအောင်မြေပြင်ဝိထုအတွက်1948ခုနှစ်အတွင်းကပေါ်ထွက်ခဲ့ကြသောဝိထုများအနက်အကောင်းဆုံးဆို၍စုငွေ1000ချင်းမြင့်လာရာတွင်ဝိထုလောက၌အတော်ကလေးလှုပ်လှုပ်ရှားရှားဖြစ်သွားခဲ့၏ဒီလိုဝိထုလောက်ဖြင့်စုငွေ1000တန်မထင်ပါဟုပြောသူကပြော၍ဝိထုရွေးချယ်တယ်ဆိုတာထီပေါက်တယ်လို့ကံကောင်းတဲ့လူရတာထင်ပါရဲ့ဟုဆိုသူကဆိုကြလေသည်ကျွန်ုပ်မှကိုပိုင်စိတ်ကူးနှင့်ရေးသောဝိထုများထက်အနောက်တိုင်းမှအင်္ဂလိပ်ဝိထုများကိုမိ၍မြမပြည်နှင့်တင့်တော်အောင်ဇလန်းဇက်ကွက်ဆင်၍ရေးခဲ့ခြင်းတည်းဒါလျင်များသည်မှန်တော်လဲမြမဝိထုရေးဆရာများအနက်တွင်ဝါအရင်ဆုံးတယောက်ဖြစ်သည့်အလျောက်စုရသောဝိထုကိုအကဲဖြတ်၍မိမိ၏ဝေဖန်ချက်ကိုတိုင်းပြည်အားသိစေရန်တာဝန်ရှိသည်ဟုစိတ်ကူးဖြစ်ပေါ်မိ၏သို့ဖြစ်၍ဇနီးတဲ့ဤတိုက်တွန်းချက်အရ၎င်းကိုယ်တိုင်စာအုပ်ဖြန့်ချီရေးကိုယ်စားလှယ်မောင်ဘဆန်ဤဆိုင်မှယူလာခဲ့သောမိုးအောင်မြေပြင်ဝိထုစာအုပ်ကိုဖတ်ရှုရန်ဆုံးဖြတ်လိုက်လေတော့သည်ကျွန်ုပ်မှအကြောင်းမှထွက်သည်မှစ၍အသက်40ခန့်အရွယ်တိုင်အောင်အင်္ဂလိပ်ဝိထုများကိုနေရောညင်မှအခါမရွေးဖတ်ရှုလာခဲ့သည်ဖြစ်၍နမေကျော်ရှေးဆိုင်ဆရာကြီးများ၏ဝိထုဆိုလျင်မဖတ်ဘူးသောဝိထုမရှိသလောက်နှံ့ဆက်ပါ၏ဝိထုများဖတ်ရှုခြင်းသည်အကျိုးမြည်သို့ရှိသည်ကိုလည်းရံဖန်ရံကလူရုသတင်းစာခေါင်းကြီးပိုင်းနှင့်ဝေဖန်ချက်ခန်းတွင်ရေးသားဖော်ပြခဲ့ပါ၏သို့သောအသက်40ကျော်သည့်နောက်ကဘာသာရေးဆိုင်ရာကျမ်းစာအုပ်များနှင့်အနောက်တိုင်းမှဗဟုသုတနှင့်ပတ်သက်သောစာနယ်ဇင်းနှင့်စာအုပ်များအတွက်အချိန်ပေးရသေးသည်ဖြစ်သောကြောင့်ဝိထုဖတ်ခြင်းအလုပ်တွင်အချိန်လျော့ပေါ်ခဲ့ရ၏ဝိထုများကိုအချိန်အများဆုံးဖတ်ခဲ့သောအခါကလည်းမြမဝိထုများမှာရေးသားထားခန်းလောက်ကိုသာရစ်ပတ်ချဲတွင်ရေးသားထားကြသည်ဖြစ်သောကြောင့်ကျွန်ုပ်မှာအင်္ဂလိပ်ဝိထုများကိုသာဖတ်ရှုခဲ့၏။အဲ့အကြောင်းကိုသိသဖြင့်လည်းကျွန်ုပ်ကိုယ်တိုင်ဝိထုရေးဆရာတယောက်ဖြစ်လာ၍အနောက်တိုင်းစနစ်အရသဘာဝကျစေမှုနှင့်အသေးနှလုံးတုံ့လှုပ်ဖွယ်သောစွန့်စားခန်းများပါစေမှုအတွက်ကြိုးစားခဲ့၏။ကောင်းသည်ထင်သောအင်္ဂလိပ်ဝိထုများကိုလည်းတိတ်တဆိတ်ခိုးယူခြင်းမဟုတ်ဘဲစုံတော့ဦးဆန်ရှားနှင့်ဂျမရာကိုကိုကြီးစသောဝိထုများကိုမြမပြည်ဖြင့်အစဉ်ပြေအောင်တမျိုးတမျိုးလှည့်ပတ်ရေးသားခဲ့လေသည်၎င်းနောက်မြမဝိထုအမြောက်အများပေါ်ထွက်လာ၍အစဉ်အတန်းမြင့်လာသည်ဟုပြောကြတော့လေကိုတိုင်မြည်ဆန့်သည့်အခါများသောအားဖြင့်အနောက်တိုင်းမှပထမတန်းဝိထုကြီးများ၏စံချိန်ကိုမမီဘဲဒုတိယတန်းတတိယတန်းများလောက်သာရှိကြသည်ကိုတွေ့ရသဖြင့်မြမဝိထုများမှာအင်္ဂလိပ်လိုမတက်နိုင်သောစာဖတ်ပရိသတ်အတွက်သာတင့်သည်ဟုအောက်မေးမိ၏တို့ဖြစ်၍အင်္ဂလိပ်ဝိထုများကိုပင်အချိန်မဖြုံးနိုင်ဆို၍ဖယ်ချထားခဲ့သောကျွန်ုပ်အဖို့မှမြမဝိထုများနှင့်ပတ်သက်၍အတွေ့အကြုံအလွန်နည်းခဲ့ကြောင်းဝင်ခံရပေမည်တိုက်ရိုက်ရေးရသောကျွန်ုပ်သည်မြမဝိထုများအပေါ်၌အထင်အမြင်သေးသောလူများအနက်တွင်တယောက်အပါအဝင်ဖြစ်ပေ၏ယင်းသို့ရှည်စဉ်ကျွန်ုပ်ဤလက်ထဲသို့မိုးအောင်မြေပြင်ဝိထုစာအုပ်ရောက်လာခဲ့ရာကျွန်ုပ်မှာအရသာခံစားမှုမမျှော်လင့်ပဲပြုသင့်ပြုထိုက်သောအလုပ်ဝိတရားတစ်ခုကိုဆောင်ရွက်ရပြီးတော့အန်းဟူသောစိတ်ထားမျိုးဖြင့်စာအုပ်ကိုကောက်လှန်လိုက်၏ရှိဆုံး၌ကျွန်ုပ်ဤတပည့်ငွေဥတောင်းဤအမှားဆိုသောစာချောင်းမျက်နှာကိုဖတ်လိုက်ရလျင်ပင်အတော်ဆိုသောစာပေတည်းဟုစိတ်ထဲ၌အောင့်မိလိုက်ပြီ၏၎င်းနောက်စာရွက်များကိုတရွက်ပြီးတရွက်လှန်၍ဖတ်လိုက်မိရာတွင်မြေကမ်းတွင်ထိုင်လျက်
เต็มยาโกอเปียนปีเยเชนิดอลูเดียวดีตูมวยเมียอสาอนากะลีปอลาดีโกตุยาโตอคาเลสุตรินยิปัดทาโตตูมวยเมียงกะลีผิดลีตะลอหุติจินซอเนเซยอาแทตันซวาเซลเลยัดพอจิงเกตุจะนงมาเลซาอุกโกมะชาเบเซลเลยื้อผัดชูลีดอดีอชูเนียรินเลสุตเปนผิดตอเลแช่จอกกูกวนทาติเลสุตเปนลอหุစိတ်ခက်ပေါ့ပေါ့ဖြစ်သွားခြင်းများလဲကြုံခဲ့ရပေ၏တို့ရာတွင်ဆက်လက်၍ဖတ်ရှုသဖြင့်ပြီးဆုံးသွားသောအခါ၌ကျွန်ုပ်၏စိတ်ဖြစ်ရပုံအခြေအနေမှာလက်စွပ်ဆိုမှရွှေနှင့်ကွင်းထားသည့်စိန်လက်စွပ်ဖြစ်ုံမျှမကစိတ်ထဲ၌ကွင်းထားသည့်စိန်လက်စွပ်ကြီးဖြစ်နေသည်ကိုတွေ့ရသောတဲချစ်သမားကဲ့သို့ရှိနေပေတော့သည်ကျွန်ုပ်မှဝိထုတပုတ်ပြီးဆုံးသွားသောအခါ၌ပြော်ရသည်ဟုမကြုံခဲ့ရဘူးကြီးမိုးအောင်မြေပြင်ဝိထုပြီးဆုံးသွားသောအခါ၌မူကားကျွန်ုပ်မှကျွန်ုပ်ကိုယ်တိုင်စုငွေတထောင်ရခြင်းနှင့်နှိုင်းရှင်ဖော်ပြရဗနံပြော်ခဲ့မိ၏အကြောင်းမူကားကျွန်ုပ်တို့မြမာပြည်တွင်လဲတောနယ်အကြောင်းကိုရေးသည့်အခါချွတ်၍စွတ်သည်ဟုခေါ်ရလောက်အောင်တဘာဝအကျလှသည့်ဝိထုမျိုးရေးသားနိုင်သောဝိထုရေးစရာတယောက်ပေါ်ပေါက်လာပြီပြီဟုအတိအမှတ်ပြုလိုက်မိသောကြောင့်ပေသည်တော်ပါပေသည်အကြီးအကျယ်တော်ပါပေသည်မိုးအောင်မြေပြင်ဝိထုရွေးချယ်သောလူကြီးများလည်းတော်ကြပါပေသည်သို့သောတော်ပါပေသည်ဟုချီးကျူးယုံနှင့်မပြီးသေးအဘယ်ကြောင့်ထိုကဲ့သို့ချီးကျူးရသည်ကိုလည်းဖော်ပြဖို့လိုပေလိမ့်မည်ပထမအချက်၌ကျွန်ုပ်သည်၎င်းဝိထုထဲတွင်အပြန်အလှန်ပြောဆိုကြသောစကားလုံးများ dialogue ဤသဘာဝကြပုံကိုချီးကျူးလို၏အချို့သောစာရေးဆရာများသည်စကားပြောခြင်းများကိုစကားပြောသည့်အတိုင်းပိပိတတမရေတဘဲစာတစ်ပိုင်းစကားတစ်ပိုင်းဖြစ်နေသည်ကိုတွေ့ရတတ်၏မိုးအောင်မြေပြင်တွင်တောသူဆိုလျင်အနီအနာစသောစကားလုံးများသာမကစကားဖြတ်ပုံကောက်ပုံလေယူလေသိန်းတို့ဒီပင်လျင်အဟုတ်တကယ်ရွှေဘိုနေသူနေသားများပြောဆိုကြသည့်အတိုင်းတိတိရီရီပိုင်ပိုင်နိုင်နိုင်လေးလေးပင်ပင်ရှိလာပေတော့သည်ကျွန်ုပ်အဖို့မှလင်းစင်ကုံရွာသားများပြောကြပုံနှင့်မြို့သားဇက်လိုက်အောင်စုပြောပုံဆိုပုံတို့ကြွားချပုံကိုတယုတ်ပေါ်အောင်စကားလုံးစင်၍ရေးသားဖော်ပြခြင်းများသည့်အံ့မဆုံးနိုင်အောင်ရှိတော်၏၎င်းနေသူကိုယ်တိုင်ရောက်ခဲ့ဘူးသောကြောင့်အိမြလောက်ကြကြနာနာသဘောကြတဲ့ခြေတလုံးမပြောနိုင်ပေကျွန်ုပ်ဤနားထဲ၌နှင်းနှုဤတော်လုံးကလေးများလူရတဲ့ဥကြော်စွာဤမောင်းမှကြံတန်းသောဟိလုံးကြီးများအောင်စိုးဤခမလုံးကလေးများသည်အလွန်တရာသဘာဝကြလှသည်ဖြစ်သောကြောင့်မြက်သားလမ်းမပေါက်သောဤခေတွင်ရွှေဘိုနယ်သို့တစ်ခါတစ်ခေါက်ရောက်သွားမိတကယ်သို့အောက်မေ့မိလေတော့သည်ဒုတိယအချက်၌ဝိထုအကြောင်းကိုရံဖန်ရံခါရက်ဆိုင်ထား၍ရာသီဥတုအနေထားအကြောင်းရေးသားချက်များမှမယုံမလွန်ရှိလာသည်ဖြင့်ရွေးချယ်လိုက်သောစကားလုံးကလေးများမှလည်းသူ၏ဇက်လိုက်အောင်စိုးကဲ့သို့ရွက်ကြမ်းရည်ကြိုနှင့်အလွန်တရာအစဉ်ပြေလှ၏အချို့သောစာရေးဆရာများသည်စကားတက်တိုင်းနေရာတကာဖွဲ့ခြင်းနှွဲခြင်းတက်ပြီးရကဘိုင်းစကုပ်သွားရာတွင်အလူမင်္ဂလာအခမ်းအနားသွားခြင်းကဲ့သို့စိန်တွေတီးနေအောင်ဝစ်စင်တတ်သောဒနာရှင်သမီးကဲ့သို့အတော်ကွာကြ၏အချို့မှလည်းစကားမတက်ဘဲလျက်နှင့်စူးစား၍ဖွဲ့နှဲ့ကြရာ၎င်းတို့သည်ကထီပေါက်၍ပတ်စံပေါ်သဖြင့်အထယ်အသစ်တွေကြီးဝစ်စင်နိုင်တော်လေဂိုက်ဆိုင်ကြအောင်မပြီးမလိမ့်တတ်သောအမျိုးသမီးနှင့်တူ၏မိုးအောင်မြေပြင်၌စီကုံးဖွဲ့နှဲ့ပုံများမှဖက်ရှင်နောက်သို့အလွန်မင်းမလိုက်ပဲအမျိုးကောင်အသွေးတက်ပုံကြပန်းကြချုပ်လှုပ်ထားသောအဝေးထည်များကိုတက်ရက်တိုင်မြိုက်စွာဝစ်စင်ထားသည့်သတို့သားကဲ့သို့အလွန်တရာအစဉ်ပြေလှပေတော်သည်စကားကြွယ်သောစာရေးဆရာများသည်နေရာတကာတိုင်းလက်စွမ်းမပြကြဖို့တတိပြုကြရမည်တတိယအချက်၌တော်သူတောင်သားတို့ဤအနေအထိုင်အတုံးအနှုံအမှုအရာအပြောဆိုများနှင့်ပတ်သက်၍ရေးသားဖော်ပြသောအခမ်းများတွင်မျက်စီထဲ၌ကွင်းကွင်းကွက်ကွက်ပေါ်ထွက်လာယုံသာမကထိုးထိုးသောနေရာများသို့
มิมิโรกุไรตัวยซูซันลูโดอาดาซันดาพิบอลาดีไดอองยีตาพอบยาไนโดอสวนตติชิเบดีพิโดจองกะบาจออิงกฤษซายีเสียจีโกลด์สมิธอีกะบาจอวิทูจีวิคาโอวอร์คฟีเนนายเซนเตนเบอีตะคูโดเนียโกမျက်စီထဲ၌ထင်မြင်လာစီရန်တယုတ်ပါအောင်ရေးသားခြင်းသည်ခဲယင်းလှပြီးဖြစ်တော်လဲ၎င်းနေရာသို့ကိုယ်တိုင်ရောက်ခြင်းသောစန္ဒဖြစ်ပေါ်လာအောင်ရေးသားခြင်းအလုံးမှာပထမတန်းကလောင်ရှင်များသာလျှင်တက်နိုင်သည်ဖြစ်ပေရကမိုးအောက်မြေပြင်မှာအပြစ်များကိုမရှုဘဲအကောင်တက်တက်ကွက်၍ရှုကြမည်ဆိုပါကကဘာဤပထမတန်းစံချိန်ကိုပင်မှီတော့မလောက်ချီကျူးရပြီတော်မည်ซายีเสียจีโกลด์สมิธที่ต้อยว่าอณีทายနှင့်ပတ်သက်၍ပေါ်လွင်ထင်မြင်အောင်ရေးသားဖော်ပြခြင်းအလုပ်တွင်ကဘာ၌ထိတ်တန့်ကြသည်ဟုသမုတ်ကြရသည့်ဤသူမင်းအောင်မှလည်းမိုးအောင်မြေပြင်ဝိထုမှတပါမြေသည့်ဝိထုကိုမျှမရေးဘဲနေစီကမူတက်သည့်နားလေသောပုဂ္ဂိုလ်များ၏မျက်စိ၌မြန်မာပြည်တွင်ထိတ်တန့်ကြသည်ဟုသမုတ်ကြရပေလိမ့်မည်စဒုထအချက်၌ဝိထုမြည်သည်မှတ်သားနေอยู่ရန်သင်္ကန်းစာများပါခြင်းမပါခြင်းထက်ဖတ်ရှုသူတို့ပြင်းဤညင်းငွေခြင်းမဖြစ်စေရန်ရှေးအဖို့တွင်အမျော်ကလေးနှင့်မတ်လုံးပေးလျက်လက်ငင်းဖတ်ရှုလျက်ရှိသောအကွက်အခန်းတွင်လည်းစိတ်ဝင်စားစီလောက်သည့်အဖြစ်အပျက်အချင်းအရာတို့ကိုရုပ်စွာအစုံစကားလုံးပိသစွာနှင့်ရေးသားဖော်ပြခြင်းသည်၁နံပါတ်ရည်ရွယ်ချက်ဖြစ်တင်ပေးရာမိုးအောက်မြေပြင်တွင်မင်းအောင်သည်အဆိုပါအင်္ဂါရဲနှင့်အပြည့်စုံကြီးပြည့်စုံပါပေသည်အကောင်ဆုံးသောဝိထုများ၌ပင်တခါတရံစာရေးဆရာဤလက်စွမ်းပြလိုမူကြောင့်၆ကက်ကက်နှင့်ဖတ်တငငန်ရှိသောစာပိုင်များပါရှိတတ်ပြီးရာမိုးအောင်မြေပြင်မှကျွန်ုပ်ဤမျက်စိ၌မဆိုးဆလောက်သောနေရာကလေးများမှတပါတရုပ်စာပွဲစားရခြင်းကဲ့သို့ကောင်းသောဟင်းခွက်များနှင့်သာပြည့်စုံလျက်ရှိပါပေသည်ပြင်စမအချက်၌ဝိထုဖတ်သူတို့သည်ဇက်လိုက်ဆိုလျင်ခင်မင်ဖို့စိတ်ထဲကပြင်ဆင်ပြီးဖြစ်သည့်အလျောက်လှသည်ဖြစ်စေဆင်းရဲသည်ဖြစ်စေ၎င်းတို့အပေါ်၌မြစ်တာထားကြပြီးဖြစ်သည်မှန်၏မိုးအောင်မြေပြင်၌နှင်းနုသည်ဇက်လိုက်ဖြစ်ရမည်ဟုအခန့်တကယ်တဲ့ကဝိထုအပောင်းဝါသူတို့ရိမ့်မိကြပြီးဖြစ်၍ထိုမိန်ကလေးအားချစ်ခင်ရန်ပြင်ဆင်ကြပြီးဖြစ်သည်လဲမှန်၏တို့ရာတွင်နှင်းတို့မှဇက်လိုက်မဖြစ်သည့်အတွက်ကြောင့်ခံယူရရှိသောစာဖတ်ပရိသတ်၏မြစ်တာထက်မင်းအောင်လန်စွမ်းဖြင့်ပေါ်လွင်ထင်ရှားလာခဲ့သောစိတ်နေသဘောထားနှင့်ကိုယ်အမူအရာနှုတ်အမူအရာတို့ကြောင့်မဖြစ်ဘဲမနေနိုင်သည့်စာဖတ်ပရိသတ်၏မြစ်တာသည်ဆယ်ဆဆယ်ထန်းပိုးကဲလောပုံမောက်သည်ဟုဆိုရပေမည်အချို့သောဆရာများဤဝိထုတွင်ဇက်လိုက်နှင့်ဇက်လိုက်မာတို့သည်ဇက်လိုက်ဆိုသည့်အလျောက်ချောခြင်းလှခြင်းလိမ္မာယဉ်ကျေးခြင်းသည်ဟုသောအရေးချင်းတို့ကြောင့်စာဖတ်သူတို့ကမေတ္တာထားကြရသည့်ဖြစ်ရာမင်းအောင်ဤနှင်းနူမာတော့လူရိုးရိုးကလေးဖြစ်ပါလျက်ဖက်ရှင်ခေါင်းဆောင်ဟုခေါ်ကြသောတထေးသမီးဇက်လိုက်မာကြီးများကမေတ္တာထားကြသည့်ဖြင့်ကယုနာပင်ဖြည့်ဆွက်ကြရပေသည်ဤနှင်းနုကညီမကလေးများအပေါ်၌ဩဝါဒပေးပုံ18နှစ်သမီးအရွယ်ကလေးများနှင့်အိမ်တောင်ဦးစည်းအုပ်ချုပ်ပုံညီမကလေးမောင်ကလေးများအပေါ်၌တာဝန်ယူ၍အနော်တာခံပုံများမှဗဟုသုတမရှိပါဘဲလျက်ဘာသာလျောက်စဉ်စားဉဏ်ကလေးဖြင့်ဖြစ်တတ်သလိုဖန်တီးရရှာသောတော်သူမိမလိမ္မာကလေးတယောက်ဤတဘာဝကိုပေါ်လွင်စေသည်ဖြစ်၍နှင်းနုအပေါ်၌သာမက၎င်းကိုဖန်ဆင်းလိုက်သောမင်းအောင်အပေါ်၌ပါမေတ္တာမရောက်ဘဲမနေနိုင်အောင်ရှိတော်ဤစတ္ထမအချက်၌ကျွန်ုပ်အဖို့အထူးတလဲအံ့ဩခြင်းဖြစ်စေသောအချင်းအရာတစ်ခုသည်ကဇက်လိုက်အောင်ဆိုးဤအပြုမူများပင်ဖြစ်လေသည်ကျွန်ုပ်မှာအတီအလင်းရေးရလျင်မဟုတ်လျင်တစိမ့်မြမခံသောရှမ်းရှမ်းတောက်ဇက်ဇက်ကျဲဆိုရမည်လူငယ်လူလန်များကိုသာလျင်ဇက်လိုက်အဖြစ်နှင့်ရေးသားခဲ့၏ကျွန်ုပ်ကိုယ်တိုင်စိတ်ကူးနှင့်ရေးခဲ့သောဇက်လိုက်များမှာ
อนาวไดนามูนาอไดปีเลยเนี่ยเนเชนสายาโตอคามยาเรตูตะแช่ชะเลยงาตะแช่ต้องเปลี่ยนยามีโซตอไสทามิวชีจะตีตาผิดอีตูรอกางเตียวโกဇက်လိုက်ဖြစ်နှင့်ဖော်ပြရန်ဘဲအခါမှကြံရွယ်ချက်မရှိခဲ့ပြီးသူဖြစ်ရကမိုးအောင်မြေပြင်၌ဇက်လိုက်အောင်ဆိုးသည်ဘီလိန်တီဟာနှင့်ဆုံမိကြသောအခါ၌ပြုတ်မှုပုံများမှကျွန်ုပ်အဖို့၌တန်အန်တော်အကြီးဖြစ်နေပေတော့၏ဘီလိန်တီဟာကလုံလောက်သောအကြောင်းမရှိဘဲစော်ကားခြင်းကိုတီးခံရုံမျှမကဓာတ်နှင့်ခုတ်ခြင်းကိုပင်အောင်ဆိုးကလက်ဖြင့်ကာကွယ်ခဲ့၏ပထမ၌ကျွန်ုပ်ကိုယ်တိုင်အောင်ဆိုး၏အပြုအမူကိုသဘောမကျနိုင်ခဲ့တော့လေနောက်ဆုံး၌တစ်မျိုးတစ်မည်အနိုင်ရအောင်ဖန်တီးလိုက်ပုံမှာတော်ပါပြီသည်ဟုဝန်ခံရပေမည်မြည်တို့ပင်ဖြစ်စေမင်းအောင်သည်ဇက်လိုက်ဟီးရိုးတယောက်ဖြစ်အောင်ဖန်ဆင်းခြင်းအရာဌာန၌အစဉ်အလာကိုဖျောက်ဖျက်၍အရေးချင်းအသည့်အစမ်းတစ်ခုဖြည့်စွက်ဖက်ထည့်သွင်းပေးလိုက်သည်ဟုဆိုရပေမည်ထိုရည်ချင်းကရန်ကိုရန်ချင်းမတုံလှင်းလေနှင်းဟူသောဩဝါဒကိုလက်ကင်ထား၍တီးခံခြင်းသဘောနှင့်ပြည့်စုံခြင်းပင်ဖြစ်လေသည်လူငယ်များဖို့၌၎င်းအရည်ချင်းသည်အာကျနီးယူဝဲကောင်းသည်ဟုမှတ်ထင်ရန်ခဲရင်တော်လေနောက်ဆုံး၌တီးခံသောသူသည်ပင်အနိုင်ရသည်ဟုဖော်ပြပါရှိသည့်အတွက်ကြောင့်မင်းအောင်၏ကျင်းလေပုံကိုချီးကျူးမိ၏မြည်တို့ပင်ဖြစ်စေမင်းအောင်သည်မဟုတ်မခံတတ်သောဇက်လိုက်အစင်လာတိုင်းမဟုတ်ပဲတီးခံခြင်းနှင့်ပြည့်စုံသောဇက်လိုက်တယောက်ဖန်ဆင်းရာတွင်တဘာဝကိုလည်းအယုတ်ဆူးလောက်အောင်မပြည့်စီပဲတီးခံသောလူကအနိုင်ရ၍စာဖက်သူသဘောကျလောက်အောင်ဇက်ကွက်ဆင်းနိုင်ခြင်းအတွက်၎င်း၏စိတ်ကူးကလေးကိုကျွန်ုပ်ကြည်ညိုမိပေ၏အဘဲကြောင့်ဆိုသောလူညက်လူနှုံမဖြစ်စေရပဲတီးခံခြင်းသဘောနှင့်ပြည့်စုံသည်ဆိုသောလူတယောက်ကိုဖန်ဆင်းရသောကိစ္စမှာမလွယ်ကူလှသောကြောင့်ပေတည်းဝိထုဇလံများတွင်သူတော်ကောင်းအင်္ကာတို့ပူးတွဲထားသည်ကိုတွေ့ရ၏သို့သောတိတိကျကျတဘာဝအကြမကျကိုမူဆိုင်ရာနေရာ၌အချို့သောခေတ်လူငယ်များသည်ကြပြဘက်တွင်အတော်အတန်နိုင်နေ၍နှုတ်ရင်သောစကားလုံးများဖြင့်လင်္ကာများစီကုံဖွဲ့နှဲ့ကြသည်ကိုတွေ့ရဘူးတော်လေစကားပြင်ရိုးရိုး၌ကာယံကလေးများဖြည့်ညက်လျက်ဖက်၍အလွန်ချောသောစာမျိုးရေးသားနိုင်သူတို့ကအလွန်နှဲပါ၏ကျွန်ုပ်ကိုယ်တိုင်စာဖက်မစုံခြင်းကိုလည်းဝန်ခံပါ၏မိတို့ပင်ဖြစ်စေမင်းအောင်၏အရေးသားမှာကျွန်ုပ်တို့ကဲ့သို့ရိုးရိုးကြီးမဟုတ်ဘဲဖွဲ့နှဲ့တင်သောနေရာများ၌ဖွဲ့တန်သလောက်ဖွဲ့နှဲ့နိုင်လောက်အောင်စကားလုံးအတော်ပင်ကျွဲလှပေသည်ဖြစ်သောကြောင့် vocabulary ကျွန်ုပ်အဖို့မှာတအန်တော်ကြီးဖြစ်နေပြီတော်သည်ဘဟုတုတစုံလင်၍စဉ်စားဉဏ်ရင့်တန်လာသောတနေ့၌အများကြီးမျောလင့်ပွဲရှိသောစာရေးဆရာတယောက်ဟု၍အသည့်အမှတ်ပြုလိုက်ရပေမည်ပထမအချက်၌မင်းအောင်၏မိုးအောင်မြေပြင်တွင်အတော်ဟျူမာဘန်း၌ထူးကဲသည်ကိုမတွေ့ရတော်လဲအလွမ်းဘန်း၌အလွန်လက်မြင်သည်ကိုတွေ့ရ၏မထူးသေးဆုံးရသောအခန်း၌ဒနရှင်တယောက်ကတက်နိုင်သဖြင့်အလှကြီးပေးရာတွင်မထူးမှာအစစ်လိုက်၍အသက်ဆုံးရှုံးရသည့်အထိနစ်နာရရှာ၏ဖုံးတော်ကြီးကအလှအတွက်ရွှေထီးငားရန်ဆေးလွတ်လိုက်သည်တွင်နေပူကျဲကျဲ၌ထီးမပါဖန်းနှံ့မပါသွားရရှာသောမထူးမှာအပူရှက်၍အဖျားကြီးဖျားလျက်အသက်ကုန်ရရှာ၏ဆေးဘိုးဝါကမတက်နိုင်ရှာသဖြင့်ဆရာကောင်းတမကောင်းကိုအချိန်မီအောင်မပင့်ခေါ်နိုင်ရှာကြခြင်းများသည်လဲရင်တုမနာဖြစ်ဖို့ကောင်းလှ၏ထို့ထက်အထူးကြေကွဲပွဲကောင်းသောအဖြစ်ပြက်တစ်ခုမှာမှတ်ထူးသည်ရွှေထီးငားရန်သွားသောအခါ၌ရောက်ဖလောင်အောင်ဆိုးကပေးထားသောအဝိသိကလေးတစ်စုံကိုဝှက်လို့ရှာ၏သို့တော်လေအမကြီးနင်းနူးကယခုဝှက်ခဲ့လျင်နွမ်းကုန်မည်ဆိုသောကြောင့်အလူပွဲထိုင်ရောက်သောအခါမှဝှစ်စင်ဖို့ချောမော့ထားသဖြင့်မဝေရရှာကြည်အလူပွဲနေ၌ပင်မှတ်ထူးမှအဖျားကြီးဖျား၍အသက်ကုန်လွန်ရှာသည်တွင်အမကြီးနှင်းသူသည်အသက်ရှင်စဉ်ကတစ်ကြိမ်မျှမဝေခဲ့ရဘူးရှာသည်ထိုအဝိသိကလေးတစ်စုံကိုမှတ်ထူး၏အလောင်း၌လွှမ်းပေးရင်သူအင်မတန်
วิชินีชาเรอิงจีลงจีมาตีกันก็มวยยาชาบูตีมาเววยยาโรเรมังลียีเมื่อวิชินลาเรอิงจีลงจีวิปีโรกเวหูเพื่อนเวงูยูบงมียากูพยายามดีอะค่ะจะนู้ดูมาเมื่อยีไม่เซนายอ๋องพิมพ์มีปีโรดีล้วนเล่าสุยเล่าอ๋องสักกว่าเซียนไหนอัดรอจวนเจนโตเมียอ๋องบาบีดีตัวยาเรนลูรุสิมันโตอารมณ์มีดีสาวพิเศษได้ตาเนียนสาวโตสาวพิเศษแล้วงานจีตะคุพิเศษเอพี่นาสาวลงหัวเกินลุดีหูยไม่พี่นายเบตันเนียยาเรนตันนี้นี่อาพิมช่วยเจ้าคลิมยาปานชียามีกาพิตีอัดได้มัวเอามีเบียนมาเลยมาสู้จะเล่าตัวพี่คลิมยาสิ่งนี้ดีกว่าตัวใหญ่เช่นในประเทศตัววิถีของแมงเกลียนซาไลฮีโร่ไหนพิเศษซาไลมาฮีโร่ยังไหนพิเศษเต้าอับบอไหนเต้าชิดใจส่งมาตัวตานาจิพี่บอลาบงเนปเตยุมิวสิจับบงอันยาวคลีเปล่าลาบงอับพี่บงซาโดอาจารย์ยารูกูตัดเส้นมาตัดเส้นตู้แต่ยินแต่ลาบงเนตะกว่าพอบยาลิชิจายมัวมีเพียงด้วยเนนูอีเชสไซเดนเนปเดย์วีอดอเดนพอบยาบาชิโดเลอังซูดรามามูเนนูอาเชใจบาดีหูอังซูกะพูดหาประโยชน์ต่ออาคาไนเนนูกูรังกะแอนโอยาตะเกตุซาเฟบริตมาเลแอนโอยามาลพิเนอีมีดีเชมีดีเนียไนอังซูอีไซเทดวินเชมิวสิจ้าตัวลีดีโกเป็นมาดูนายอังชิโดอีซาไลเน่ซาไลมาหูยยิ้มมีจัดดีอัดเรื่องตอนนี้นายเชื่อใจสักการ์เปลี่ยนมีหูจูดินเป็นเส้นท่าจัดตัวจังตาเลียนจีเน่ใจอะไรรอดีซาไลอังซูดีปีเลนดีฮากูเชียนเจนมาตรงเนมเบตีแขนเจนเพียงอังมีเสดีมากังลาบายดูต่อตีฮากะงาจีหลังท่าจีเน่ท่าอยู่เข้าไปไล่เชียงกูและไปเลียจีนี่ต่ออังซูกะเป้ปงเป้นี้เนี่ยนายอ๋องเล่าไล่ตีหูยอะดีสิพอบยาเต็งอีเข้าไปจริงแข็งยาดูกะอเมริกาเป็นเนี่ยมาจบไปเข้าไปไล่ตัวตีฮาดีตาเลี้ยงแจมหมอดูไปกันเลยจะตัวเราดีสุดตัวเช่นยามาอะดีสิพอบยาจริงมาอยู่ไปเส้นสายจะตัวซาเฟบริตก็จริงแน่นายเลยมีมาหกชีหมอจะเพียงปิวซาไลเช่มาหกเคลียนอังซูดีตั้งเสียจีเดียวพี่ดีหูพอบยาหยุดตีห้าอีแล้วมาท้ากูเป๋ปงเป๋นี้เพียงยาอังลู่อยู่ไลตีกูอเดซี่หยุดพอบยาเต็มที่เทนอีปลูเล่าไลดีมติโซยงเน่ตบ่าวาตมาเดียวกะจีนับหูเคลียนลาบีดีหัวทุเยเสียมยาดีมิมิโรอีซาไลไนทุกเกดอเยเชนจะจงตะคุปีแอท้าลู่จ้าเลียนยูดีชีอังเจตวิญพอบยาเย่ดาวินชีจังตรีพิวเดนจาบีดีตุมฮอลเลียนกูเปียวจัดดีสุดโตวิทูมิโอเกตุชอตโตโตพิจตวาจาบีดีตัดยาช่วยยันเจตคูมาเมื่อสวาพยาตะเคียนดีวิทอสันนปังแคโนมุยาไนแต่ว่าวินิยารุตันวิกาพิจสิบุอัตรมยาตาแคโนมุดีตะกูรอเพียงชาวดิ้งเลียนพิจนายดีสุดโตสกาเกตุแต่ภาวะไม่จัดตัวเฉพาะคลีอันนี้เงี้ยปังชีเจนเป็นพิเลดีเงี้ยเวนู่นเนี่ยตัวสายเสียกลีมยาดีนั่นเนี่ยตัวแต่ภาวะจะมาเนี่ยประเดี๋ยวจะอุยามยาด้วยเสียไม่รู้เช่นเลยตาอยู่กลางบีเลมีตัวตัวมีสวาพยานเนี่ยประเดี๋ยวยีตายาด้วยเมียวเช่นไหนเมียวตัวเลยไม่รู้ไหนสุดตัวลูซูกามูกาเมื่อเอาอีอยู่สาวกเท่าแขนจะไปเลมีช่วยยืนจัดกูอันนี้เพียงพอบยาลูดีอาชาโตอาชาตะกูมาเมียอังดีมูอ้าวมีเพียงกูยีตายาไนปงวาระเนปเตยีวาระเพียงลูดอแซนดาชีแฮนดูอีอพี่เปียอาเพียงพอบยาเลงอพี่มาสู่ตาโตเลแม่เฉมยาทงโนยีแต่เนียมันก็พอบยาทาเจมาวิจูสาวอภูมียาลอนอีดูดออีดูยีตาเจนอาเพียงตูอีแม่สุกลิมยาดีมากังหูโซโลดีมาหูเชมัวอ้อมยีเพียงเวทูโกอะลงสงชงยุยจีไลโตเวทูกังตะคูหูยุยแม่สายแม่ตรอเย้เว้นสวาวิ่งแขนลูอีเวทูมียากังพงมาเลอันนี้นี่ชีจาบียาชีโซโต
อังกฤษวิทูมาเต็มต่ออังแผ่นดินยีตาทาดีจะนู้อีอยู่บ้านนันดีวิทูเกิดอีหลงเส้นเจอันอ้อเวดอเพียบเจ้าอย่างมีป้าสีเต็มกางเจนเลยเต็มอยู่สวรรค์อีก็เลยจังตาเกิดอีอย่างมอยาอยู่สิ่งนั้นลงส่วนเปล่าเต็มกางเจนเลยเต็มอยู่ส่งดอกเส้นชาววิทูเกิดยังกระซ่าตัวเช่าเลี้ยงป้าสีเต็มกางเจนเลยเต็มอยู่อุดงเดรงพิยาวีกางเจนเลยเต็มอยู่ตีเจนเหล่าตัวเช่าอย่างกูเต็มเมียวทายวีสาเพื่อตัวอีสิกูยาจีจีพี่เอากลิ่นทูเต็มกางเจนเลยเต็มอยู่พี่เปียมยาดีเช่าอีสัตย์เหล่าวีลงส่วนนี้อาจจะเอาพันธุ์ทาเต็มกางเจนเลยเต็มอยู่มิวเอจังชัวเอจังมิวตาเอจังโตตาเอจังมียากูสี่อย่างส่งมาบ้าไปกลางเต็มเพียงเช่าเลยทายาด้วยพี่พี่มีเอาแต่บางว่าจะลาดอจังอายุเนี่ยไหนกวนกวนกวักปอดทรายลาบิลี่ยาวผู้ดูมีอาผู้ไหนหอบบาบิตีหุและพยาขายาอยู่ไม่ยาวผู้ดูมีอาผู้ไหนยาวเช่นสิ่งพี่แต่ยี่จ่ายเราเอาสีไหนแต่พี่กางเจนเลยแต่มีสีจ่าบิตีมัวเอามีเปลี่ยนมาน้องส่งมีสาเรนเทตุยามีพี่ยาอีดูดอกางนี้มีมาสาเพตุรันยาตาแข็งแต่ดีมาหูดอจังไอชูกะบาหมาทุทุสันสันปาลูบาลิงหูยเป็นยุ่ยเฉยตุหมาโกเอพิสูขังสูจ่าเปลิงมีทุจังเลยมัวมีเปลี่ยนมาไอลูเลี้ยวตุนเจซวามียงยาเป้บาตาเปลี่ยนดินจีกะสูงวีเดทองชิมเย็นยุ่ยเฉยไล่ดีสูดออคามาเชคูเปลี่ยนสมาในเชียงไตอ๋องยางส่วนดีหูจ่าตียาอีละกางดินจีกะมัวมีเปลี่ยนกูยุ่ยเฉยไล่เชียงอาเปลี่ยนสาเพเปรตอ๋อมีดูดอสาวมีกางดีหูน่าเลี้ยงเต็มปียาเยาตีเปลี่ยนสาวกางดูตุนเจซวายางยาตีอัตรจันทวันมีมีอีตัวพี่ยุ่ยจันทตียุ่ยเฉยดอลูจีมีอีจวนเจน่าเลี้ยงมูกูชิจูไลยาตีอัตเปลี่ยนไม่เอาดีเลยน้องข้ามยาไหนจันทยมปียาเกิดดอช่วยเจกลิมยาเลือกเงาฮีบุจูซาเลมีหูเมียวเลียตรีชูมาวะตะทางกูยาลีเซชิสกาเนตูเดียวพี่ลายาบงจันทมาจังตากลีบัวไหนอโดสกามยาตูเดียวพี่อีตะจังลงด้วยเงยสงเดียวพี่ต่อเลยนู้ชาตัวเลยอยู่ซาเตตีสูกาพงนอจีตีดูเมงกะละตุ้มเมงกะละกิสามยาเป็นจนกูเมียดันขอดวาลีชีวีเอปริตชีไนจังด่วนเต็มปะทาดีสามยากูอเมียพี่ลูกปะเจนอาพิ่งจายาดูมยากะพงนอจีอีเต็มปะกางเจนกูละกางอัตเต้ชินเนแคมยาตาชีเตโตจนกูอีตัวเล็ดชะชาเจนกูละกางชีจูกะละกางดูอีตามยาอาอีจังดูปูจายวีจังตาอีอัตเต้ตูเตสีไนเกบีดีอินียาเพียงพงนอจีจังไหนจะนกปัญญาเต็งแก่ยาตัวเฉยนั่นเนจโจต้องนึกแค่อันเรียนจังตาหีตรดีอยากให้น้องงาเจตแม่เนี่ยดูว่าลาดีหูสูนายบีดีแต่จังลงดีจะนกอารู้ตัวคลีเดียวหูอยู่อดีตแม่ปิวจ่าอีดูเหม่งกะละตู้เหม่งกะละกิสามยาไหนเสียรอพยาจีน้องมาเช็ดดองแทนบีอเมียนไลยาตัวมาจะนกเป็นเพลดีมีบามยากาเลยอีเอ็ดว่าจังมีอาสวะอตาอยู่ชาจาบีดีจะนู้ผู้มาเลยอาชาจังตามีอาสาแอนเจนด้วยเสียรอน้องมาเช็ดดองแทนไลปีทุเซงก็ตีจามีอาพี่ดีแต่จ้าคุยแต่จ้าสู้เปล่ากะละเบจังซาดีมองมีอากูไปก้าอังซายาดีเอ็ดว่าล้นสวะเปลี่ยนเกอีสกามีอาสงจังตาทุนเอาพงจีจังไหนเป็นเอาตาอุปเสนาบากะอังกฤษาเต็มไปด้วยสุยากะเจมปาโตเลเดนสามีเวเอาเมียนบีโตอะคะ BDM บูดาตาดนาโนกะฮะจังหูยแมนเดลีมิวรินเชื่อว่าซาเต็งปอบเอาลาเกจิมเพลิดีงานจังตามยาอันเนตรินเลยจะนู้ดีเงยส่งเดียวพี่ด้วยสกามยาส่งเลยพี่นี่ดีอีตัวยาด้วยพงนอจีจังมาเกิดมีอสามแข็งยาโรดีพี่ยุ่ยจนออกมาสกามยาลาดีสูกะแต่เปียเสียกะมีวิวเกิดจนนายแค่อ
အကိုက်ခိုင်းခြင်းအပြင်တံပေးခံရဘူးခြင်းကိုမှတ်မိပါသေးသည်။ယခုပြန်တွေးလိုက်သည့်အခါကျွန်ုပ်မှစကားမပြောရလျင်ဝင်းပိုက်ထဲကရှားကြည့်ကြည့်ဖြစ်နေသည်ဟုတရိယာမိပါသေးသည်။စကားပြောလေ့ကျင့်ဘူးခြင်းအင်္ဂလိပ်ကျောင်း၌အတန်းကြီးရောက်ရှိလာသောအခါတွင်လည်းကျွန်ုပ်မှာအငယ်ဆုံးသောလူတွယ်လေးတယောက်အနေဖြင့်အတိအမှတ်ပြုခြင်းခံရသည်ဤအင်္ဂလိပ်လိုစကားရေးလူပွဲကျင်းပသည်ဖြစ်စေကြက်မှတ်ထားသောစကားများကိုပြဆက်သပွဲစင်မြင့်ပေါ်၌ dialogue အပြန်အလှန်ပြောရသည်ဖြစ်စေကွဲလွန်ရှာပြီးဖြစ်သောဆက်ရှင်တရားသူကြီးဦးရီနှင့်ကျွန်ုပ်မှာကျောင်းသားတရားကျော်အနက်တွင်ရှေ့တန်းမှအရွေးခံခဲ့ရသူများဖြစ်၏ထိုစဉ်ကမူဤအတွက်ကြောင့်အလွန်နှစ်သိမ့်ကြေနပ်၍စင်မြင့်ပေါ်သို့တက်ပြီးပြောရသောအခွင့်အရေးကြောင့်အိတ်မပြောနိုင်အောင်ဖြစ်ခဲ့ရပူပါသည်အမှန်တိုင်းဝန်ခံရလျင်ကျွန်ုပ်သည်ဗြိတိရှပါလီမန်၌ Lord Macaulay ပြောပူသည့်အခြေတင်စကားများကိုဖတ်ရပြီးနောက်စကားပြောတတ်သောလူတစ်ယောက်သည်တိုင်းပြည်တွင်ထွန်းကားကြော်ကြားသောသူတယောက်ဖြစ်လာနိုင်သည်ဟုအားကြခဲ့မိပူပါသည်စင်စစ်မှထိုစဉ်ကဗြိတိရှလက်အောက်၌ဥပဒေပြုလွှတ်တော်ပင်ရှိသေးသည်မဟုတ်သို့သောတနေ့နေ့တွင်ပါလီမန်ရှိလာ၍စကားပြောတတ်လျင်လူတစ်လုံးသူတစ်လုံးဖြစ်လာနိုင်သည်ဟုသောစိတ်ကူးယဉ်မှုတသက်ဖြင့်အလေးအကျင့်ပြုလုပ်ခဲ့ခြင်းဖြစ်လေသည်ဆရာကြီးမက်ခေါ်လီခန့်ငယ်ငယ်ကပင်ကျွန်ုပ်မှာចောင်းသားတငယ်ချင်းတယောက်နှင့်စကားထစ်တန်းပြောင်၍ကစားမိခြင်းကြောင့်ထိုသူမှာကကိစ္စမရှိကျွန်ုပ်မှာခက်ထစ်ထစ်ဖြစ်လာခဲ့လေပြီသို့သောရှက်ရကောင်းမှန်မသိသေးသည့်အရွယ်ဖြစ်၍ကျွန်ုပ်သည်စကားရေးလူပွဲများတွင်ပါဝင်ရှင်ပြိုင်ခဲ့တော်လဲចောင်းသားကြီးဖြစ်လာ၍ရှက်တက်လာသည့်တွင်မပါဝင်ပြစေနှင့်ဟုငင်းပယ်စပြုလာလေပြီတခါတည်းရန်မနေသာ၍ပါဝင်ရတော်လေကျွန်ုပ်ဤစိတ်ထဲ၌ကစကားပြောခြင်းအပြင်အကြော်အမော်တယောက်ဖြစ်လာအောင်ရည်မှန်းချက်ကစွန့်လွှတ်လိုက်လေပြီတို့ဖြစ်၍ចောင်းမှထွက်လာသောအချိန်တွင်ကျွန်ုပ်သည်ကျွန်ုပ်ဤဆရာကြီး Lord Macaulay အားစကားပြောခြင်းဖြင့်ခြေရာမခံနိုင်တော့ဘဲစာရေးခြင်းဖြင့်သာအတုခိုးပါတော့မည်ဟုတန်ဋိဌံပြောင်းလဲလိုက်ရလေပြီလူရာဝင်ခြင်းကမှန်သည်စကားထစ်ခြင်းကြောင့်ရှက်တက်လာသောအချိန်အရွယ်ကစ၍ကျွန်ုပ်မှာစကားများသောဝါသနာလျော့ပါလာယုံသာမကတစ်နှစ်ထက်တစ်နှစ်နှုတ်ဆက်လျက်ရှိလေပြီ။ဤရတော်တွင်စကားများခြင်း၏အပြစ်များဟူ၍ဗုဒ္ဓဟောတော်မူခဲ့သည့်စာပေများကိုလည်းဖတ်ရှုရ၏။ဤမျှသာမကသည်စကားပြောကောင်းသောလူများ၏ထင်ပေါ်ကျော်သောပုံချင်းရာနှင့်ပတ်သက်၍စင်ခြင်သုံးသပ်မိသောအချက်များလည်းရှိသေး၏။စကားပြောတတ်လျင်အတိမိတ်ဆွေပေါများခြင်းလဲမှန်သည်လူတယောက်သည်မိမိ၏အစွမ်းကိုအလုတ်ဖြင့်ပြရန်အခွင့်မရမီစကားဖြင့်ဖော်ပြရန်အခွင့်ရတတ်သောကြောင့်စကားပြောတတ်သောလူသည်ရှေးဥစွာအထင်ကြီးခြင်းခံရတတ်သည်လဲမှန်သည်အလုတ်ဖြင့်စမ်းသက်ခွင့်မရသောကြောင့်စကားပြောရုံဖြင့်အချောင်နှီးနှင့်အထင်ကြီးခြင်းခံရတတ်သည်လဲမှန်သည်နိုင်ငံရေးသမားဆိုသူများသည်အပြောသမားများတတ်တတ်ဖြစ်သည်ဟုနားလည်ကြတော်လဲရှေတန်းသို့ရောက်เสียရှိလျင်ထိုသူများသည်သာလျှင်ရောက်ကြ၍နှုတ်ဆက်လျင်နေရာတကာတွင်နောက်တန်းမှကြံနေရစ်တတ်ခြင်းလဲမှန်သည်နိုင်ငံရေးဆို၍ပိပိတတကြီးပေါ်လာသောဤခေတ်တွင်ရှေဆုံးတန်းလူများမှနိုင်ငံရေးသမားများဖြစ်၍၎င်းတို့အနက်တွင်လဲစကားပြောတတ်လေလေရှည်တန်းရောက်လေလေရှိနေခြင်းလဲမှန်သည်နိုင်ငံရေးဘက်တွင်မတုံနိုင်သောလူများအားတတိဖြစ်ချေပေးရောဟုဆိုပြီးတကယ်သို့စီးပွားရေးနယ်ဘက်သို့တွန်းပို့ကြခြင်းများလဲရှိ၍နိုင်ငံရေးအပြောသမားအလုပ်သည်စီးပွားရေးတတိထက်လူရာဝင်ခြင်းလဲမှန်၏သို့သောအပြောသမားများတကဘာလုံးရှိအတိုင်းတိုင်းအပြည့်ပြည့်တွင်စကားပြောတတ်သည့်ဆိုသောနိုင်ငံရေးသမားများသည်တိုင်းပြည်အုပ်ချုပ်မှုကိုစီမံခံကွဲခွင့်ရရှိနေကြတော်လဲ၎င်းတို့အုပ်ချုပ်သောကမ္ဘာလောကကြီးသည်မြေကဲ့သို့ရှိနေပါသနည်းနိုင်ငံရေးသမားလောကတွင်အထူးစကားတတ်သောသူများသည်အစိုးရဘက်၌ရှိနေစဉ်အတိုက်ခံဂိုင်းသားများ၏
กอลงเคลงเนี่ยเปียนาซาพอบยาดีวิบันจำยากูสกาพิเชปาเดดจังเนียกังยาดีพิเศษได้แค่แบนไหนชินีเลียนเลยอังกฤษซาดอได้พิมยาไหนสุยากูเชจ้าจ้ากลอเดดจังได้แค่กังกังซังซาดีเนียกังมิวยาดีพิเศษกุยกูราจ้ะฮันจ้าไหนจ้าดอเลยทูดูรู้อุจดอได้พิมยาดีมีเกตุชินีบาดนี้กบ้ายาสวยที่ชาวลงด้วยแต่ท้ายพี่เนี่ยแต่ท้ายพี่สุดท้ายแค่อะไรแต่ไม่ได้สกัดแต่ดีสุดท้ายนั่งยืดมาไม่ได้ไปโยกขาจังจีพี่อีบริตรีและแถมยาในเป็นเลยเป็นเลยเป็นยังนี่ด้วยกับพี่สิบเจ้าไต่ตัวนู้นสุดท้ายดีเว้นจีเม้นจีสุดที่นั่งยืดไปโยกมาไม่ได้เป็นพี่อีได้เสียสุดท้ายค่ะสุดท้ายก็ตีแขนไปได้ใครจะยาอยู่กังซาเสียสุดท้ายค่ะนายเงยตมาสุดอ่ะตัวเองเว้ยเป็นเว้ยมีอะไรอยากรู้ตัวใจใจกบ้าสิจีนั่งยิ้มพิเคียจีมาเลยนายเงยล้อบาตมามีอะไรจังเป็นพี่อยู่แต่ที่กบ้าสิพี่เอามีหูจะเท่จะเล่นเลยพี่หนีใจจีมาเลยนายเงยตมามีอะไรเล่นเช่นเป็นพี่อีปัจจัยพี่ยังหนีอยู่อ่ะชัวร์ที่ตัวอยากจะโตนายเงยตมาสุดมีอะไรมีมีรู้อีได้พี่ตามยาเย็นจันทร์สว่างลูกไก่ซาดาวจ้าสีบัวเอี๊ยเถอะอาชาได้บีมยาโก้นายเอาได้อยู่เต็มไปบีมิมิรู้นั่นแม่จีเอาลูกผู้ตาเลี้ยงอาดีดาท่าจ้าดูมยาเพลิดเพลินกบ้าตาเสียเอาลูกจ้าดีสกับยอดเอาเลี้ยงอยู่ที่เดินดูยาวเขยจ้าโตนายเงยตมาสุดดูมยาดีกบ้าดูกบ้าตาด้วยกางจูดเจ้าตาสวนสาวนายดีสุดดีอาคารายมากางจูดไปตาปีเกจาดีจีด้วยยาจะไปดีปีเดชาเอ็มบายาจีเรนนิวินดีมิชิฮุสุยาลาอังปีเดชากูพงดกูอันนี้เดินจิมาอีด้วยสังเวคเจจาดีปีเดชาไหนไงยิ่งมาจิมยาดีเลยแล้วเอาแขนตามปีตามยาผูมาสู่ราบีปีเดชาลูดูอัดแบบเป็นมากางจูอันนั้นท่าปีเกจาอีนิมวินดอเอ็มบายาเชนสุดโตเลยปีเดชาเลิกตามมาฉันนี่เลิกมิชิเลยฉันนี่เป็นไงยาอีน้าสาวด้วยฮิตละมูโซลินีด้วยอีมนาลูจินแข่งยาอยู่ดูดีอากาศเสพยาดีด้วยอินบายาจีเปียวเปียวเปียวบีอังกฤษแลมบีจีปยาจายาเจนดีตาเลนอพัดเจนรอดีอพยอดมาสุดที่นายไงยีตมากาลูกูดูข้าบีดีตะวามิวบีตะกาตันวีกาพิมีเจนเดพันจะนอกดีเปลี่ยนเปลี่ยนสกับยอดเด็ดตัวลูกมีอากูเช่นกันอยู่แล้วกางดูอีชีวิตยังสิทากูลีลาต้องเตจีอีอาจจะลูกมีอาดีอาทายเลี้ยวพี่โอ้ยสู้จากลิชิตีโซเลมเบอาซีวีจูนายท่าอยู่พี่โอ้ยเจนได้อีมาพี่โอ้เบโน่สิ่งนี้ไรดีโซเลมมิมิอาอาช้าลูกมีอากามาตีน้ำมาเลยตัวลูกเดียวหูอยู่แม่เห็นตัวจามีหูชิวซาเดจ่ายอีทูดูตัวลูกมีอากาอาทายเลี้ยวพี่โอ้ยเด็ดตัวจังน้าแขนตาอยู่เกยซ้ำสีทาบีอ๋อและกางดูกูอาจะบีขณะขณะทาอยู่เปียวโตลูซาดมิวเลสีเดียอีทูลูมยากะล้อการเรนเปียวยีสูซาสีบะมาลูยาเวนดีลูดวินเจพยานายดีอดวินยีมูพยานายดีหูน้าเลจ่าดีและขณะเนี่ยสีเวมยาดีและกางดูอีลีเจียฐานะเทรนนิ่งกราวน์พยานดีหูตบอไปกะลูซูซูเมียนายท่าอยู่สกับยอดเดจ่าอีทูลูซามิโรอีสกามยามาอันยาอาพี่ยิงวิเวพี่ยามาพี่โอเบเลปีไหนบาลีแต่ใจมันก็ท่าอยู่พี่เจมยาเลจงยาบุอีพี่โอแผ่ยาอยู่สกัดเดพี่ลาจ่าเลียงกามาสูนายจะน้องมามูทูลูมยากูเมียนเจมพี่ตันวีก็พี่มีดีลูเดียวดีอเบจังสกาบยอจินโดเซพี่ปอลายาบาดนี้หูเซนสิจิโดอะคาจิตุระบามติโดเชนอาตคูโกมิมิตีทาอยู่อชาลูมยาตีเซลูโดเซรนาจังโดละกังเนมิมิอิตัดตีเลยมาเจงโกลูตีอังพอทูปยาตาลูโดจังละกังพี่เต็มเบดีอีเชนนัชมาอับปะบยอลีตมยาดีอชีนีลีบันเจมยาตาพี่เลดีอาจารย์ลุงยาดีตีเหล่าปีเพียโตอาจารย์ยาจะส่งตะคุโก
ปียวมาปียวยาสีสวยปียวจ้าดอลูมยาดีสีวิมยาอีสาเจ้าอยู่มยาพี่ยูแต่เล่งเล่งแต่ล้นล้นเนี่ยวิเคราะห์แกอาบูเจนเลยมยาลาบาบีสกาเนลายาบงตุระบามติดดอจ้าอย่างโกตีสีลูดอสีนันเนี่ยเปียวเจนมิมิอีตัดตีน่าเลี้ยงโกทบพอบยาตาลูดอจ้าเปียวเจนหูยูจ้าเนี่ยสีตีอันเนตีสีลูดอสีนันจ้าสกาเปียวตูอัลลอนชาปายูจ้าวาลูดอจ้าเปียวจ้าตุรุตาปอมยาจะไปดีสกาเปียวตูเดียวดีอาชาลูมยาตีสีลูดอสีนันจ้าเปียวยาบาดีสุดอเลสินเซอาพิ้งมิมิอีตัดตีมูโกทบพอบยาตาดีจ้าวาลูมูจ้าเปียวจ้าเจมยาตามยาอีอาจารย์ลูมยาดีกูกูกูเลี้ยงบีสิรินาจังเปียวยาลีแห่งสังเดตีอีนายนายชั่วชั่วสิสิบามูสิรินาจังเปียวปีเจนเถอะจ้าวาลูมูจังสกาเปียวเจนกามยาบีเลี้ยงบีสกาเนตูเดียวพี่ตัวเลยจันโอกูไรอาจารย์ลูมยาไม่ตีดีตัวอาจารย์ยาจะส่งเด็กคู่กูตีท่าดีอะค่ะเปียวปีเจนตัวสิสันดาพี่บอกลาบูบายอีทูดูดอกามยานายจันโอดีสิรินาจังเปียวปีลูเจนล้อตูริมหูจ้าวาลูดอจังเปียวปีลูเจนล้อหูกูกูกูสิสิจิมียาจ้าวาลูดอฮีเวเจเลไม่ชี้จังตุยาดีเนี่ยไม่เปียวเป็นนู้เซนิไลปารอดีอีดูอาพี่จันโอมาสกาเนตอลูเดียวพี่ลาดีไต่ต้นต่อเลยมาเล่าต่อสกามยาจีนอีเอพีกูชูแผ่นยาต่อจะโน้ดีจ้าลีนู้สิลีพี่ลาเกยุยแต่ขาดยังสกามเปียวบุลูต่อเกย์สามยูนายเป็นมาเปียวจะเอาพี่ลาโรดีเสียจีแต่เข่งกูร้องไม่เนี่ยยิ่งจะอีลงเงินด้วยเพื่อลูกกันยาดีด้วยเสียจีก็ปริเตชิรินสกามเปียวบุลีจีนพี่ลูยังไต่ต้นบุต่อเลยจะโน้ดก็โลกนี้ที่เสียอีอวาระกูทบจาร์ฮาจังความสิ่งลุ่ยอัตตปุวัฒนาปัจเจกตุพิณิมิสุยาจังเปียนเปียยาบุลีดีอแม่มาจะนู่อีช่วยเจ้ากูตีอยู่ลีจะไม่พิลูกเพื่อพิทาวีน่าเซมิสกามยาจีอีอเปียกูบ้าเซนจีต้องเตะเขตจะนู่พูมาเซมิบอกจะลีเป็นไม่พิโดหูส่งพิจะชาเกบีเซมิ่งบอกใจอยู่เดียวเฮียนลีจินไม่รู้เขตตัวยาเลยเดียวเช่นสุนุยที่เกษามิวนายมูอโดดันลีเอจินสีบาดีนายเอาเงินบัวดนามิสีตัวเลยปุ่นลินตัวตัวรับเพียงอแมนดูยาวอ๋องลุลละสวาสุนุยยาเจมิวกูมูนิดแต่มีบาดีเห็นดูสุนุยยาเรนกูมากูเทียนชาอ๋องพบยานายดูสีก้าวันยาวสวาวิ่งแคมีเล็กแห่งแสดงสุบะมาสุนุยาจูเนปิดีกวนลงดูไม่สวยจีบีโมเนงกาจันโอเนอเมียงซงสุนุยเกียบูดูเดียวเพียกาปีโมเนมาบาดามชีดูเดียวลูลูคริสเชนลูลูลูเอเมียงน่าเลจ้าดูเดียวเพียอีจันโอกูไรเลยอีเอตันเป็นเทมิ่งเกียบูอีทุนเอาแต่ทางกูอยากต้องเซลีแต่ทางกูอยากต้องเซชาวคุณเนมยาเรนจันโออีเอ็งนายเพียสีตุยเอ็งนายพิเศษแต่ยาลงไม่เอเวสุนุยดีเจียงบังอดอมยาเกดีจันโอกาอันเนตตาตมาพี่ยุปีโมเนงกายองตงเซเรกาพี่อีอคายมาอเชคันยงจีมูสุยบาตะคูมาชามยาอองพี่เคอีปีโมเนงมาอุยอปาไตตึงบาดายูวาระเนปัดเดยุอดอเคซาดิฟรีติงคาลุลละสวาสินซาตอกายสุติปกโกตะอูผิดนิจิงโกตุยาเปติธรรมปราอินันเนจินฟรีติงคาสุตุมยาติพันซินตุชีติสุตออยุวาระโกเลละมะคันอนัตตวาระโกเลนามะเลตอลูซูผิดอิละกองโนกางามะหุสุเกเลยิบะดุอะตั่วจูซาอาทุพุโลบาตะนีก้าวอย่างมวยาตุบดูยาวเสียงบดูก็อาทุยาบาดนี้วิเศษมาบดูลุ่มยาวเสียบุลยาบาดนี้ในแบนตุบดูยาวบาดนี้ซาดิเมื่อคนปุ๊บสามย่าทุ่งใจยาแล้วก้าวดูจีนน่ะอังพี่สุยมาเลยรวยกูดอโลกมาหูจีปูด้ากูรอแรงกาเลยแต่มาบรานายเอลูกาเสียอีเลวตุหูยกาไม่ใช่
ลังกาชีไล่ชาวดูหุยกาเมชีหูฮอร์มุเกียเซนซาเอตมามยาละกางตบอกูน้ำเลยอังพี่ยาดีปีโมเนเนอนาตาวาระจะน้องเนปีโมเนโนดีต้องเลี้ยงยามยาสั่นเลยสุนุยใจยาไหนโลกาไหนเซนเอเนเชนตาโยเซติชินีดีท้าวทุกข์ดีทุกข์แท้ปูมูมยาปยาจังทุกข์พี่เลียตมยากูเซนเซจิดีอะคะงาตุมะหูงาอุษาหุยเทมแม่หนีจากดีอัตราจังตาทุกข์พี่จ่ายจังตุตบออัตไรตุหาตุพี่หนีดีหุเทมเย็นไหนเลี้ยทุกข์มาเลื่อนไหนจังงาตุมะหูงาอุษาหุโดเทมเย็นมุดีทุกข์พี่ยาเจนอีเย็นอเมียพี่จังงาดีหุโดแต่ละว่ากันสิ่งไม่สิ่งก็อับอาทายุงามะหูหุเทมเย็นอยู่สานไหนโดดูดีทุกข์อีในเสียเช่นมาแต่ตายาชาไหนจังงามะหูตุบะตาพี่เลยดีสุดอเมียนพี่ปอเจนดีลงจากเดินบูชีวิแล้วก็อเมียนมีพี่ปอลาอังจูซาอาทูไทจังสาเดพี่แต่เส้นมาแต่เส้นตัวแต่ขาแต่พี่สุนุยจ่าอีน้าสาวไหนปีโมเนงกะอันนั้นจะหูมะหูมันมีนายดีต่อเลยเอเกมีนายเลี้ยงกังหลี่จ้าหูตัวจ้าอยู่ทูเชยมาสาบีมิมิอาปูดาปาดาวินเตอูหูแม่ปารอหูยพอทุวินแขมบุเลดีอีเอเชนยากูตีจาดูชีกังมาชีมีเพียดอเลยปีโมเนอจวะจะนกแหวมยาวยาบูเจงกาอันแม่เป็นเพียดดีตุยเต้าเฟฟอรีตะทางกูยางาเซเช้า